ପ୍ଲେନ୍ ଯଦି ହେବା, ଷ୍ଟାଣ୍ଡାର୍ଡ ନାଇଁ ହେବା। ନାଇଁ, ସେ ଷ୍ଟାଣ୍ଡାର୍ଡ ନ ନେବାର ମତଲବ ହେଲା, କେତେ କିଛି ଏଟା ମାନେ ଲୁଜ୍ ହେଇଯାଉଛି। ସେଥିପାଇଁ ଖାଲି ଷ୍ଟାଣ୍ଡାର୍ଡ ନଉଛି। ମାନେ ନେଲେ ୟା ତ ଫିର୍ ପ୍ରୋ ମଡେଲଟା, ୟା ତ ଏମ୍ ସ୍ପୋର୍ଟସ ମଡେଲଟା। ଏବେ ଫିଲହାଲ ବାହାରୁଛୁ, ସକାଳ ହେଇଗଲା, ତ ଟିକେ ହଁ, ସରି, ବେଲା ହେଇଗଲାନ, ତ ଟିକେ ଟିଫିନ ପତର ଟିକେ ଖାଇକରି ତାପରେ କାମରେ ବାହାରି ଯିମୁ। ଫିଲହାଲ ଏଇଟା ହିଁ ପ୍ଲାନ୍ ଅଛେ। ଆଉ ଆରେ, ମତେ କମି ବି ନାଇଁ କରି, ହଡ଼ବଡ଼ି ହଡ଼ବଡ଼ିରେ ରାତିରେ ଶୋଇଲା ବେଲକେ ହେଇଗଲା 4, 4:30 ହେଇଗଲା। ତ ସକାଳ ଟିକେ ଲେଟ୍ରେ ହେଲା ଆମର। ଆଉ ଫିଲହାଲ ରୁମ୍ରୁ ବାହାରି କରି ଯିମା ଆମର୍ କାମ ଆଡ଼କେ। ତାରପରେ ଫେର୍ ଯିମା ଯେନ୍କେ ଯିବାର ଅଛେ ହେନ୍କେ। କେମିତି ଜାଣିଲ? ଷ୍ଟୋରି, ଷ୍ଟୋରି। ଆଉ ତୁ ଫୋନ କଲୁନି ଯଦି ଷ୍ଟୋରି ଦେଖା ପାଇଲୁ? ତାକୁ ମେସେଜ କରିଥିଲି, ପଚାର। ମୁଁ ଜାଣି, ମୁଁ କହିଲି ଆସୁନୁ ବେ କହିଲି। ହଁ। ଶୋଧିଲା ମତେ ଏଠି। ସେ ଯୋଉ ତମାଣ୍ଡୋ ଆଗରେ ଯୋଉ ଲାଗିନି କି, ସେଇଠି ଭିଡିଓ ବନେଇଥିଲା ନା? ହଁ, ହଁ, ହଁ। ମୁଁ କହିଲି, ଆସିଛି ତ ପକ୍କା ଆଉ। ଆଜିକାଲି ଷ୍ଟୋରିଟା ହିଁ ସରପ୍ରାଇଜ। ଭଙ୍ଗ କରିଦଉଛି। ଆଉ ଷ୍ଟୋରିଟା ନେଇ ଦେଲେ ବି ଲୋକକେ ଭଲ ଲାଗବା। ହଁ, ଗୋଟେ ଜାଗାକୁ ଯାଇଛ, ନାଇଁ ଷ୍ଟୋରି ଦେଲେ କାଁ ଫାଇଦା? ଫାଇଦା ତ ଅଲଗା କଥା ଅଛି, ଲୋକ ବି ଜାନବାର ଅଛି ନା କି ସେ ଏରିଆରେ ମିଟଅପ୍ କେତେବେଲେ ବନବା। ତୋର ଫେସ୍ ଆଡ଼କେ ନାଇଁ ଦେଇକରି ତୁ କେନ୍ ଆଡ଼କେ ଦେଇଥିଲୁ ତୋର ଏସିର ଭେଣ୍ଟଟା? ଆଶିଷ ଲାଗି ସବୁ। ମୋର ଲାଗି ନାଇଁ ଦାଦା। ମୁଇଁ ତ 900। ଖାନା ଖାଇଦେମା କେ? ସିଆଡ଼େ ଖାଇଦେମା। କେନେ? ଖାଇଲୁ, ଯେନ୍ ହେଲେ ଖାଇମା ତ। ଆର ସାଇଡ୍ ନା? ତମେ ବହୁତ ଲେଟ୍ କରିଦେଲ ଦାଦା। ଏତେ ବେଲୁ କୁହା ହଉଛି ତମକୁ। ଆଶିଷ ଲାଗି ଆଜି ମୁଁ ମାନେ ଆସିକିରି ପାଇଲି ନାଇଁ, ଭୁବନେଶ୍ୱର ଆସିଲି ଆଉ ଆଜ୍ଞା ଦହିବରା ମିଲଲା ନାଇଁ ୟାର, ଭେରି ସ୍ୟାଡ୍। ଏ ଲସି। ମାନେ ତାଙ୍କର ଦହିବରା ବହୁତ ଭଲ ଲାଗୁଛି। आज का बड़ा यहाँ पर दही बड़ा ଆଉ। ହାଇଦ୍ରାବାଦରୁ ଆସିଲୁ ନା, ସେଥିପାଇଁ ଟିକେ ହାଇଦ୍ରାବାଦ ଫେରନ୍ତା ମାନଙ୍କୁ ଟିକେ ଟିକେ ଏନ୍ତା ଏନ୍ତା ଫିଲ୍ ହବା ନା। ହଁ। ଓ ଦାଦା, ପୁରା ଲାମ୍ବା ହେଇଯାଇଛି ପୁରା। ତ ଫିଲହାଲ ଗାଡ଼ିର କାମ ନି କରବାର୍ ଓଡୋମିଟର, ତ ହେଟା ଠିକ୍ କରବାର୍ ଲାଗି ଯାଉଛୁ। ଆଉ ତାର୍ ପରେ ଆମେ ଯିମା ଯେନ୍ କାମ ଲାଗି ଆମେ ଭୁବନେଶ୍ୱର ଏକ୍ଜାକ୍ଟଲି ଆଇଛା, ଏ କାମରେ ବାହାରିମା। ତ ଫିଲହାଲ ସିଟ୍ ବେଲ୍ଟ ଲଗେଇନୁ ଆଉ ଡ୍ରାଇଭ୍ ସେଫ୍। Ride safe. Madhusudan ପାର୍କ, ଭକ୍ତ ମଧୁସୂଦନ ପାର୍କ, ବହୁତ ଦିନ ପରେ ଦେଖିନି, ଖୁସି ଲାଗଲା। ମିସ୍ କରୁଛି ପାର୍କଟାକେ। କାମଟା କରିଦେମା ଆଉ ତାପରେ ବାହାରିମା ଆମେ ଆମର୍ ରାସ୍ତାରେ। ଏଇଟା SGR ରେ ସୁଟ୍ କରବାର ଟାଇପ୍‌ର ଲାଇକ୍ ମାହୋଲ ହିଁ ନା। ନବୀନ ନିବାସ। ନବୀନ ବାବୁର ନିବାସ। एक पल का जीना, फिर तो है जाना, ये बताना। ଟ୍ରାଫିକ ଏଇଟା। ବହୁତ ଭଲ ଲାଗ୍ସି, ମତେ ବହୁତ ଭଲ ଲାଗ୍ସି ଭାଇ। କଳ୍ପନା ରୋଡ ଏଇଟା ନା? ଫ୍ଲାଏଓଭର ଉପରେ ଯିବୁ ନା ଭଲ ଲାଗ୍ସି, ଅଦରୱାଇଜ ଆଉ କେନ୍ ନାଇଁ ଭୁବନେଶ୍ୱରରେ। ଭୁବନେଶ୍ୱର ଚଲବା, ବାହାରକେ ଯେନ୍ ଆଡ଼େ ଯିବେ। ଏ ଭାଇ, ହାଇଦ୍ରାବାଦ ତ ଭାଇ। ବେଙ୍ଗଲୋର, ହାଇଦ୍ରାବାଦ ତ ଖତରନାକ। ବହୁତ ଖରାପ, ବହୁତ ଖରାପ, ସିଚୁଏସନ ବହୁତ ଖରାପ। ହାଲାକି ମତେ ବାଇକ୍ ଧରିଥିଲେ ମତେ ଫରକ ନାଇଁ ପଡ଼େ ଖାସ୍। ନାଇଁ ଗଲେ ବୁଲା କରି ପଲାବୁ କେନ୍ କେ, କାହାର ବାବଦରେ ପଚରାବାର ନା, ସେଟା ପଲାବୁ। ଯେନକେ ବି ଚାହିଁବେ ଚାଲ ବାଇକରେ। ଏ ସାଲା ମଝି ରୋଡରେ ଅଟକେଇ କରି କାଣା ରଖିଛନ୍ ଗାଡ଼ି ମାନକୁ, ସିଧା ଛାଡ଼ି ଯାଅ ବି। On road, on road. Value ତ ଅଛି। ମାନେ ଆଡଭେଞ୍ଚର ବାଇକ୍ ହିସାବରେ ଦେଖବା କେ ଗଲେ ଭଲ ଲୁକ୍ଟା ବି ଲାଗୁଛି। ଲୁକ୍ ବି ମସ୍ତ ଲାଗୁଛେ। ଲୁକ୍ ତ ଭଲ ଅଛି। ମାନେ ଆଶିଷ ଲାଗି ବୁକ୍ କରିଦେମା। ହାଇଟ୍ ଟିକେ ଅଛି ୟାର। ହଁ? ହାଇଟ୍ ଅଛି। ହାଇଟ୍ ଟିକେ ଅଛି। ତାର ପୁରା ଗ୍ରିପ୍ ଫ୍ରିପ୍ ଦେଖୁଛେ ମୁଇଁ, କେନ୍ତା ଟାୟାର ଲାଗିଛି। ମାନେ ଆଡଭେଞ୍ଚର ସ୍ପୋର୍ଟସ ବାଇକ୍। 244 ନା? 45। ଡୁଆଲ ଡିସ୍କ ଦେଇଛି। କସ ଲାଗୁଛି। ଭଲ ଅଛି ଗାଡ଼ି। 250 ସିସି। ପ୍ରାଇସ୍। ରିଲାଏବଲ କେତ୍କି ଏ ଏଟା? ଏବେ ଆମେ ଫିଲହାଲ ଯାଉଛେଁ ସାମ୍ନା ସାମ୍ନିରେ ନଖରା ଯାଉଛେଁ, କାଏଁଯେ ବୋଇଲେ ଏବେ ଆଉ ଅଲଗା ଅପସନ୍ ନାଇଁନ। ଆମେ ପଲେଇ ଆଇଛୁଁ ଏତେ ଦୂର ତକ୍ ବୋଇଲେ ଏବେ ଫେର୍ ବ୍ୟାକ୍ କରି କରି ଆସ୍ଲା ବେଲକେ ବହୁତ ଟାଇମ୍ ହେଇଯିବା। ତ ସିଧା ପଲାମା, କେନେ ଗୁଟେ ପହଲା ମିଲବା ଯଦି ତ ପଖାଲ ଖାଏମା, ନାଇଁ ମିଲବା ଯଦି ହେନେ, ଛପନ ଭୋଗ ଅଛେ ଆଗେ ହୋଟେଲ, ବହୁତ ବଢ଼ିଆ ଲାଗ୍ସି ଖାନା, ମତେ ତ ଭଲ୍ ଲାଗ୍ସି। ଦେଖମା ଏନକେ ଯାଇକରି ଯଦି କିଛି ଭଲ୍ ଖାଇବାଟା ମିଲିଗଲା ବୋଇଲେ ଖାଇଦେମା। ଆଉ ଇ ରୋଡରେ ଆଉ ନାଇଁ, ମାନେ ଭଲ୍ ନାଇଁ ଲାଗବାର୍ ଆଉ କିଛି। ଛପନ ଭୋଗରେ କଥା ଯାହା ହଉ, କିଛି କିଛି ଖାଇକରି ବାହାରିକରି ପାଖରେ ଅଛି ସୋରୁମ୍ ଦୁଇଟା, ସୋରୁମ୍ ଭିଜିଟ୍ କର୍ମା। ଗଲାବେଳେ ମୁଁ ଚଲେଇବି ଦାଦା। ଓକେ। ମିଷ୍ଟାନ୍ନ। ତ ଆମେ ଯାଉଛୁ ଫିଲହାଲ ଛପନ ଭୋଗ ଖାଇ, ଭଲ୍ ଲାଗ୍ସି ଏନେ ଖାଇବାର୍ ଲାଗି। ମୁଁ ଡାଳିମ୍ବ ଖାଉଛି। ଖା। ସ୍ପେଶାଲ ମିଲ୍ ଖାମା ତିନିଟା। ଫୋନ୍ କରି ନା? ଛପନ ଭୋଗର ଖାନା ନା ବହୁତ ମସ୍ତ ଲାଗ୍ସି। ତ ଇଆଡ଼େ ଆସଲେ ଛପନ ଭୋଗରେ ଏକା। କିଏ ସାଟିସ୍ଫାଏ? ତମେ? ତୁଇ କହବୁ, I am dissatisfied କହବୁ। କଲ୍ କର। କିଛି ବି ସାଟିସ୍ଫାଏ ନାଇଁ ଲାଗଲା। ମୋର୍ ସବୁ ବଚିଗଲା, ଦାଏଲ୍, ଶାଗ୍ ବି ଥିଲା, ଶାଗ୍ ବାହାରି ଗଲା। ବାହାରି ଗଲା। ଭଲ୍ ନାଇଁ ଲାଗଲା, ଆଉ ବେଶୀ ହେଇଗଲା ବହୁତ। ଆଗରୁ ଭଲ୍ ଲାଗୁଥିଲା, ହେତ୍କି ଆଉ ମଜା ନାଇଁ ଲାଗବାର୍, ଆଉ ୱର୍ଦି ବି ନାଇଁ ଲାଗଲା ଏବେ। ତ ଫିଲହାଲ ଆମେ ଯାଉଛୁଁ ଆଗେ କେନ୍ ସୋରୁମ୍ ପଡ଼ବା, ସେ ସୋରୁମ୍କେ ଫାର୍ଷ୍ଟ ଯିମୁ। ଦେନ୍ ଦୁସରା ବାଲା। ତ ଦୁଇଟା ସୋରୁମ୍ ଦେଇକିନା ଭିଜିଟ୍ କରିକି ଆସବାର ଅଛେ, ସାମନାରେ ହିଁ ଅଛେ। ଫିଲହାଲ ଆମର ସିଟ୍ ବେଲ୍ଟଟା ଲଗେଇ ଦଉଁ, କାଏଁ ଯେ ମରବ ପଛେ ଫାଇନ୍ ପହେଲା କଟବା। ଚରି ଚାଲୁ, ଇଡଲି ଖାଲି ସାମ୍ବର, ଇଡଲି ସାମ୍ବର ଖାଲି ଖାଇ ଚାଲୁ, ଖାଇ ଚାଲୁ, ଖାଇ ନାଇଁ, ବଲାଙ୍ଗୀରର ଇଡଲି ନା, ମୁଁ କହୁଛେ କାହିଁ ନାଇଁ ବୋଲେ। ହଁ। କାହିଁ ନାଇଁ। ସେ ଏତେ ଟେଷ୍ଟ ନା, କାହିଁ ନାଇଁ ବୋଲେ। ସେ ନଡ଼ିଆ ଚଟଣି ଆଉ ଇଡଲି ଦେଲା, ପୁରା ଘୁଗୁନି ତ ନାଇଁ ଦିଅନ୍ ନା। ହଁ। ନାଇଁ, ଅଛେ, ଅଲଗା ଅଲଗା ଜାଗା ମାନେ ଅଛେ। ବୋଲେ ତାର ଗୋଟେ ବରା ଦୁକାନ ଅଲଗା, ଇଡଲି ଦୁକାନ ଅଲଗା ଥିବା। ହଁ, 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 ବୁଝିଲି। ତାମାନେ ତମେ ଖାଇଲ ବସ୍ ଷ୍ଟାଣ୍ଡରେ, ଗଭର୍ଣ୍ଣମେଣ୍ଟ ବସ୍ ଷ୍ଟାଣ୍ଡ ପାଖରେ। ଗଭର୍ଣ୍ଣମେଣ୍ଟ ବସ୍ ଷ୍ଟାଣ୍ଡ ନାଇଁ ଦାଦା। ପୋଲିସ ଷ୍ଟେସନ ଥିଲା ବୋଧେ। ହଁ, ଏଟା ଗଭର୍ଣ୍ଣମେଣ୍ଟ ବସ୍ ଷ୍ଟାଣ୍ଡ ନାଇଁ। ମୁଇଁ ଭାବିଥିଲି ନା, ମୁଇଁ ଲାଷ୍ଟରେ BMW ଯିବି ବୋଲିକରି, ବଟ୍ ଫାର୍ଷ୍ଟରେ BMW ଯିବାର ହଉଛେ। ତାହେଲେ କିଛିଟା ମତେ ଲାଗୁଛି ନବାର ଅଛି। Let's C, ମାନେ କେତେ କାଣା ଡାଉନ ପେମେଣ୍ଟ କାଣା ବାହାରୁଛେ, କାଣା ଡିଟେଲ୍ସ ପତ୍ର ଟିକେ ପଚରା ପୁଚରା କରି ଆସୁଁ ତ ଫାର୍ଷ୍ଟ। ଆଉ ତିନିଟା ମଡେଲ ଅଛି ନା, ବେସ୍ ମଡେଲ, ଷ୍ଟାଣ୍ଡାର୍ଡ ମଡେଲ ତ ନିଏନି, ଯଦି ନେମି ବୋଲେ ତ ପ୍ରୋ ମଡେଲ ୟା ଫିର୍ ତାର M model. M model ନେଇକରି ରେସିଂ ତ କରି ହୁଏନି ଟ୍ରାକ୍‌ରେ, ତ ପ୍ରୋ ମଡେଲ ନେବାରଟା ହିଁ ବେଟର ରହେବା ମୋର୍ ହିସାବରେ। ଦେଖୁ ଡିଫରେନ୍ସ କାଣା ରହୁଛେ ଏମାନଙ୍କର ଭିତରେ ପହେଲା, ଦେନ୍ ଆମେ ଡିସାଇଡ୍ କର୍ମା କି କେନ୍ଟା କାଣା ନେବାରଟା, ନେବାରଟା କେବେ ନେମା, ହେଟା ବି ଡିସାଇଡ୍ କରବାର ଅଛେ। ଏନ୍ତା ନାଇଁ କି ଏବେ ପଲେଇ ଆସିନା ବୋଲେ ପ୍ଲାନିଂ କରି କରି ବୁକ୍ କରିକି ପଲାମା, ଏନ୍ତା କିଛି ନାଇଁ ନ। ତ ଆମେ ପହଞ୍ଚିଗନୁ BMW। Take the next right, then your destination will be on the right. ବୁଝିଗନୁ। ଓ, BMW XR।